ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܒܒܐ ܘܒܪܘܢܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܥܡܘܟܘܢ ܟܠܘܟܘܢ ܡܘܚܒ̈ܐ، ܒܐܬܝܐ ܝܘܚ ܩܐܠܘܟܘܢ ܒܚܕܒܫܒܐ ܚܕܬܐ ܩܕܡܝܐ ܕܩܝܛܐ، ܗܘ ܕܝܠܗ ܢܦܠܐ ܕܚܘܬܡܐ ܕܫܒܘܥܐ ܕܫܠܝܚ̈ܐ، ܦܪܩ ܠܢ ܡܢ ܚܘܬܡܐ ܕܫܒܘܥܐ ܕܫܠܝܚ̈ܐ ܘܝܠܗ ܕܘܟܪܢܐ ܕ12 ܫܠܝܚ̈ܐ ܐܕܝܘܡ، ܘܝܠܗ ܥܐܕܐ ܕܢܘܣܪܕܝܠ. ܘܚܒܪܐ ܕܢܘܣܪܕܝܠ ܐܚܘܢܘ̈ܬܝ ܒܠܟܐ ܚܕܟܡܐ ܒܥܓܒܝ، ܚܒܪܐ ܕܢܘܣܪܕܝܠ ܕܝܠܗ ܠܐܟܐ ܡܦܫܘܩܐ ܥܐܕܐ ܕܐܠܗܐ، ܒܣ ܚܒܪܐ ܕܢܘܣܪܕܝܠ ܝܠܗ ܚܒܪܐ ܦܪܣܝܐ، ܡܥܢܝܘܗ ܚܕܒܫܒܐ ܩܕܡܝܐ ܡܢ ܫܢܬܐ ܚܕܬܐ. ܐܝܢܐ ܕܐܟܝ ܩܡܘ ܝܠܗ ܒܫܒܩܐ ܕܟܬܒ ܠܗ ܥܐܕܐ ܕܐܠܗܐ، ܡܢ ܣܒܒ ܚܒܪܐ ܕܝܠ ܕܝܠܗ ܒܚܪܝܬܘܗ، so ܬܪܓܘܡܘܗ ܝܠܗ ܒܦܫܝܛܘܬܐ ܥܐܕܐ ܕܐܠܗܐ، ܒܣ ܐܘܢ ܝܠܗ ܡܥܢܝܘܗ ܫܒܘܥܐ ܩܕܡܝܐ ܡܢ ܫܢܬܐ ܚܕܬܐ. ܠܫܢܐ ܦܪܣܝܐ، ܚܒܪܐ ܕܢܘܣܪܕܝܠ ܝܠܗ ܚܒܪܐ ܦܪܣܝܐ، ܠܐ ܝܠܗ ܚܒܪܐ ܐܪܡܝܐ. So، ܒܠܟܐ ܚܕܟܡܐ ܒܬ ܐܡܪܝ ܠܐ، ܠܐ ܝܠܗ ܕܘܙ ܚܠܛܐ، ܝܠܗ ܟܠ ܚܕ ܒܟܝܦܗ، ܐܝܬܠܗ ܬܚܡܢܬܐ، ܡܨܝܬܘܢ ܡܙܒܛܝܬܘܢ، ܡܝܘܢ ܓܫܩܚ ܠܗ. ܚܪܬܐ ܐܝܬܠܢ ܓܘ ܕܐܗܐ ܥܐܕܐ ܝܠܗ، ܐܝܟ ܕܐܡܪܢ، ܝܠܗ ܚܕܒܫܒܐ ܩܕܡܝܐ ܕܩܝܛܐ. ܩܡܘ ܝܢܐ ܒܩܪܝܐ ܕܩܝܛܐ؟ ܒܚܙܝܐ ܝܬܘܢ ܫܡܐ ܕܩܝܛܐ ܠܐ ܝܠܗ ܐܣܝܪܐ ܒܗܝܟ ܡܢܕܝ. ܩܡܘ ܝܢܐ ܒܩܪܝܐ ܩܝܛܐ؟ ܐܝܬܠܗ ܪܒܐ ܡܥܢܝܐ. ܚܙܝܬܘܢ ܢܘܗܪܐ ܥܠ ܫܒܘܥܐ ܘܫܢܬܐ ܛܟܣܝܬܐ ܕܝܘܚ ܡܨܠܝܐ ܓܘ ܦܘܫܩ ܪܙܐ، ܐܘܦ ܙܐ ܡܨܠܝܘܢ ܠYouTube، ܡܨܝܬܘܢ ܚܙܝܬܘܢ ܕܦܪܡܝܬܘܢ ܩܡܘ ܝܢܐ ܒܩܪܝܐ ܫܒܘܥܐ ܕܩܝܛܐ. ܩܝܛܐ ܐܝܬܠܗ ܬܪܝ ܬܠܬܐ ܕܝܠܝܬ̈ܐ ܚܡܢ̈ܐ ܝܗܘܐ، ܙܪܘܥܬܐ ܒܘܫ ܒܪܙܐ ܓܘܗ، ܗܘܐ ܝܗܘܐ ܫܚܝܢܐ، ܝܠܗ ܫܒܘܥܐ ܕܥܝܩܘܝܬ̈ܐ ܕܥܒܪܗ ܓܘ ܥܕܬܐ، ܡܢ ܒܬܪ ܩܘܒܠ ܠܗ ܪܘܚܐ ܕܩܘܕܫܐ ܘܨܡ ܠܗ ܘܦܪܣ ܠܗ، ܕܥܒܪܗ ܓܘ ܟܠܗ ܛܝܦ̈ܐ ܡܟܪܘܙܐ ܕܩܘܒܠ ܠܗܘܢ ܪܕܘܦܝܐ ܘܟܡܪ̈ܝܬܐ ܘܣܝܦ̈ܐ ܘܡܚܝܬܐ ܕܪܫܐ ܒܘܬ ܚܛܪ ܕܡܪܢ ܝܫܘܥ ܡܫܝܚܐ. So ܝܠܗ ܫܒܘܥܐ ܕܦܠܫܐ ܪܘܚܢܝܐ ܕܪܩܘܒܠ ܕܣܛܢܐ ܒܝܫܐ، ܗܘ ܕܝܠܗ ܦܘܚܐ ܫܚܝܢܐ ܘܡܠܦܢܘܝܬ̈ܐ ܕܪܩܘܒܠ ܕܫܡܫܐ ܫܚܝܢܬܐ ܘܫܚܝܢܘܬܐ ܕܦܓܪܐ ܕܐܢܝ ܕܐܬܝܐ ܡܢ ܛܝܦ̈ܐ ܕܝܗܘܐ ܩܒܘܠܗ ܬܠܡܝܕ̈ܐ ܐܝܟ ܡܪܝ ܦܘܠܘܣ ܘܫܝܠܐ ܘܛܝܡܬܐܘܣ ܘܫܠܝܚ̈ܐ ܐܚܪ̈ܢܐ ܕܥܒܪܗ ܓܘ ܡܕܝܢܬܐ ܕܐܬܘܪ، ܡܕܝܢܬܐ ܕܐܬܘܪ ܘܡܕܝܢܬܐ ܕܡܨܪܝܢ ܘܟܠ ܕܘܟܬܐ ܕܩܘܒܠ ܠܗܘܢ ܡܢ Gentile، ܡܢ أمم، ܟܡܪ̈ܝܬܐ. ܘܚܪܬܐ ܐܝܬܠܢ ܒܪܙܘܬܐ ܕܝܗܘܐ ܕܡܝܐ، ܚܙܝܬܘܢ ܨܗܝܬܐ ܥܠ ܗܡܙܡܢ ܕܐܠܗܐ، ܕܝܗܘܐ ܙܪܘܥܬܐ ܝܗܘܐ ܨܗܝܬܐ ܠܡܝܐ، ܘܐܪܥܐ ܝܗܘܐ ܨܗܝܬܐ ܠܡܝܐ ܕܡܦܝܚܐ ܠܗ. So ܝܠܗ ܡܢ ܗܕܟܐ ܦܐܫ ܩܪܝܐ ܫܒܘܥܐ ܕܩܝܛܐ، ܐܝܬܠܗ ܪܒܐ ܛܘܦܣܐ ܘܡܦܠܐ ܫܒܘܥܐ ܕܩܝܛܐ ܡܢ ܩܕܡ ܕܪܐ ܕܐܠܝܐ، ܝܥܢܝ ܥܕܬܐ ܛܘܪܐ ܓܘ ܚܕ ܥܝܩܘܬܐ ܡܢ ܩܕܡ ܐܬܝܬܐ ܕܒܪܘܢܐ ܕܐܠܗܐ، ܗܘ ܕܐܬܐ ܡܢ ܩܕܡ ܕܝܗ ܡܪܝ ܐܠܝܐ، ܘܚܢܘܟ ܒܬ ܐܬܐ ܡܢ ܩܕܡ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ. ܘܚܪܬܐ ܒܬ ܩܒܠܝ ܡܘܬܐ، ܗܝ ܥܕܢܐ ܒܬ، ܚܪܬܐ ܒܚܙܝܐ ܝܬܘܢ ܒܐܬܝܐ ܝܠܗ ܙܒܢܐ ܕܨܠܝܒܐ، ܒܚܙܝܬܘܢ ܢܝܫܢܩܐ ܕܒܪܘܢܐ ܕܐܢܫܐ ܒܐܬܝܐ، ܚܪܬܐ ܒܬ ܐܬܐ ܡܪܢ ܝܫܘܥ ܡܫܝܚܐ، ܗܝ ܕܝܠܗ ܒܓܘ ܫܒܘܥܐ ܕܩܘܕܫ ܥܕܬܐ ܒܬ ܐܬܐ ܒܓܡܥ ܠܗ ܥܕܬܐ ܘܡܣܩ ܠܗ ܥܡܗ ܠܫܡܝܐ. ܗܠܒܬ ܗܘ ܠܐ ܝܗܘܐ subject ܕܝܢ، ܒܣ ܐܡܝܪܝ ܝܘܢ ܚܕ ܢܘܗܪܐ ܦܫܝܛܐ ܥܠܗ. ܐܝܬܠܢ ܡܪܡܝܬܐ ܕܪܙܐ ܕܪܢ ܝܠܗ ܪܒ ܡܪܚ ܡܪܝ ܡܠܟܐ، ܩܢܟܐ ܒܣܗܕ̈ܐ ܒܪܝܟܐ. ܒܚܙܝܐ ܝܘܚ ܐܚܢܢ ܡܢ ܐܚܪܢܐ ܒܬܪ ܫܒܘܥܐ ܕܦܢܛܩܘܣܛܐ، ܫܪܘܝܐ ܝܢܐ ܥܘܢܝܬ̈ܐ ܕܣܗܕ̈ܐ، ܫܪܘܝܐ ܝܠܗ ܣܗܕܘܬܐ ܘܦܝܫܐ ܗܕܟܐ ܗܠ ܨܘܡܐ ܪܒܐ ܚܕܐ ܓܗܐ ܐܚܪܬܐ ܕܐܬܐ. ܒܟܠܗ ܐܪܥܐ ܢܦܩܐ ܣܒܪܬܘܢ، ܫܠܝܚ̈ܐ ܩܕܝܫ̈ܐ ܡܦܩܘܚ ܪܙ ܩܘܫܬܐ ܒܬܪ ܦܦܢܝܬܐ، ܩܪܒܘ ܥܡܐ ܠܐܝܕܬܐ ܕܫܪܪܐ ܕܗܝܡܢܘܬܘܢ، ܩܒܠ ܗܢܘܢ ܝܘܠܦܢ̈ܐ ܘܣܗܕ̈ܐ ܫܪܝܪ̈ܐ ܥܠ ܩܝܡܬܐ ܕܝܫܘܥ ܦܪܘܩܢ. ܚܙܐ ܠܘܟܘܢ ܐܚܘܢܘ̈ܬܝ، ܕܐܟܝ ܝܠܗ ܡܙܒܘܛܐ ܐܝܐ ܥܘܢܝܬܐ ܠܡܢܕܝ ܕܐܡܝܪܢ. ܒܐܡܪܐ ܫܠܝܚ̈ܐ ܩܕܝܫ̈ܐ ܕܦܠܝܛ ܠܗܘܢ ܘܡܘܟܪܙ ܠܗܘܢ ܩܘܫܬܐ، ܝܥܢܝ ܗܩܘܬܐ ܒܐܪܒܥܐ ܦܢܝ̈ܬܐ، ܐܪܒܥܐ ܩܘܢܓܝ̈ܬܐ ܕܥܠܡܐ. ܘܩܘܪܒܢ ܠܗܘܢ ܛܝܦ̈ܐ ܠܝܕܥܬܐ ܕܫܪܪܐ ܘܗܝܡܢܘܬܗܘܢ، ܘܗܝܡܢܘܬܐ ܕܝܗܝ، ܝܥܢܝ ܕܫܠܝܚ̈ܐ. ܘܩܘܒܠ ܠܗܘܢ ܐܢܝ ܝܘܠܦܢܐ ܕܗܘܝ ܣܗܕ̈ܐ ܫܪܝܪ̈ܐ ܥܠ ܩܝܡܬܐ ܕܝܫܘܥ ܦܪܘܩܢ. ܐܘܦ ܐܚܢܢ ܕܗܘܚ ܣܗܕ̈ܐ، ܐܡܪܗ ܡܪܢ، ܐܚܢܘܟܘܢ ܒܬ ܗܘܝܬܘܢ ܣܗܕ̈ܐ ܕܝܝ. ܐܚܢܢ we have to be the witness of Christ, so we can preach the word of God. ܐܝܟ ܕܐܙܠܚ ܩܐ ܐܚܘܢܘ̈ܬܢ، ܩܐ ܕܐܢܝ ܕܝܕܥܝ، ܩܐ ܕܐܢܝ ܕܠܐ ܝܕܥܝ، ܩܐ ܕܐܢܝ ܕܝܢܐ ܒܚܝܐ ܓܘ ܚܛܝܬܐ، ܩܐ ܕܐܢܝ ܕܝܢܐ ܒܫܒܩܐ ܠܥܕܬܐ ܘܒܚܫܐ ܒܬܪ ܫܘܬܦܘܝܬ̈ܐ، ܕܕܥܪܝ ܠܝܕܥܬܐ ܕܫܪܪܐ. ܫܘܪܝܐ ܕܕܘܟܪܢܐ ܕܫܠܝܚ̈ܐ ܒܩܠܐ ܕܕܘܟܪܢܢܐ ܝܠܗ ܘܗܕܟܐ ܝܠܗ ܩܠܐ. ܡܣܟܢ̈ܐ ܝܪܬܝܢ ܐܪܥܐ ܠܕܘܟܪܢܗܘܢ ܕܫܠܝܚ̈ܐ ܝܩܪ ܒܙܡܝܪܬܐ ܐܢܓܐ ܕܪܘܚܐ، ܗܠܠܘܝܐ. ܐܢܓܐ ܗܠܠܘܝܐ، ܗܠܠܘܝܐ. ܘܡܟܡܠ ܠܗ ܗܪ ܗܕܟܐ ܙܘܡܪܐ ܒܩܠܐ ܕܚܕܒܫܒܢ̈ܐ. ܐܘܢܓܠܝܘܢ ܕܠܘܩܐ ܩܦܠܐܘܢ ܕ14 ܡܢ 1 ܠ15. ܥܘܢܝܬܐ ܕܐܘܢܓܠܝܘܢ ܒܩܠܐ ܕܙܝܢܐ ܕܪܘܚܐ ܕܝܠܗ ܚܕ ܡܢ ܫܘܚܠܦ̈ܐ ܕܩܠܐ. ܫܘܒܚܐ ܕܝܠܗ ܝܠܗ ܒܩܠܐ ܕܡܪܐ ܕܟܠܗ. ܚܪܬܐ ܐܝܬܠܢ ܥܘܢܝܬܐ ܕܪ̈ܙܐ ܚܕܟܐ ܪܚܛܐ ܝܠܗ. ܐܚܘܢܘ̈ܬܢ، ܓܘ ܕܐܗܐ ܥܘܢܝܬܐ ܕܪ̈ܙܐ ܝܠܗ ܒܩܠܐ ܕܬܪܝ ܩܠ̈ܐ، ܒܩܠܐ ܕܕܚܠܬܐ ܘܚܕܘܬܐ ܕܗܘ ܕܠܐ ܝܠܗ ܐܟ ܡܢܕܝ ܕܝܠܗ ܡܘܬܒܐ. ܣܒܒ ܩܠܐ ܪܒܐ different ܝܠܗ ܡܢ ܡܢܕܝ، ܘܠܐܟܐ ܒܚܙܚ ܓܪܓܐ ܚܕܟܡܐ ܝܪ̈ܝܟܐ ܘܚܕܟܡܐ ܟܪ̈ܝܐ. ܩܠܐ ܕܪܫ ܩܠܐ ܒܡܕܒܚܚ ܡܪܝܐ ܚܝܠܬܢܐ ܗܕܟܐ ܝܠܗ ܩܠܐ: ܥܡ ܟܠܗ ܪܡ ܟܠܗ ܐܪܥܐ، ܡܪܝܡܐ ܘܩܕܝܫ ܡܫܪܝܐ. ܡܕܒܚܚ ܡܪܝܐ ܚܝܠܬܢܐ ܒܬܫܒܘܚܬܐ ܪܡܪܡܬܢ، ܘܥܠ ܫܪܝܪ̈ܐ ܕܘܥܬܟ ܟܠܠܬܢ ܒܐܝܩܪܐ. ܫܝܢܐ ܘܫܠܡܢܐ ܓܝܪܐ ܢܣܓܐ ܠܟ ܥܡܟ ܕܝܠܟ ܡܪܝܐ. ܩܠܐ ܕܚܘܪܗܢܐ ܥܣܩܐ ܝܠܗ. ܗܘ ܝܠܗ ܚܕ ܡܢ ܩܠܢ̈ܐ ܕܥܢܝܕ̈ܐ، ܐܚܘܢܘ̈ܬܝ، ܟܪܝܐ ܝܠܗ ܘܩܛܝܥܐ ܝܠܗ. ܝܥܢܝ ܠܐ ܝܠܗ كامل. ܚܘܪܗܢܐ ܥܣܩܐ ܕܦܓܪܐ ܡܬܢܘܠܢܐ ܡܪܝܐ، ܐܣܠܝܟܝ ܘܒܚܠܢܐ، ܐܝܟ ܕܐܠܚܝܢܐ ܚܙܩܝܐ، ܕܘܠܬܐ ܕܬܐܢܐ ܣܡܠܐ ܢܒܝ̈ܐ ܘܬܐܣܝ ܘܡܠܝ ܡܪܝ ܣܡܣܡܐ ܕܪ̈ܚܡܝܟ. ܝܬ ܓܘ ܥܘܢܝܬܐ ܕܥܢܝܕ̈ܐ ܕܨܠܘܬܐ ܕܣܘܒܥܐ ܕܕܡܟܐ ܕܟܠ ܝܘܡ. ܫܘܒܚܐ ܕܝܗ ܒܩܠܐ ܒܕܚܠܬܐ ܘܚܕܘܬܐ. ܐܗܐ ܩܠܐ ܡܨܐ ܦܐܫ ܡܘܪܚܛܐ ܝܢ ܙܡܝܪܐ ܒܩܠܐ ܦܫܝܛܐ. ܗܝܡܢܘܬܐ ܐܘܪܬܘܕܘܟܣܝܬܐ، ܗܝܡܢܘܬܐ ܬܪܝܨܬ ܕܫܘܒܚܐ، ܐܝ ܕܝܠܗ ܥܕܬܐ ܕܡܕܢܚܐ ܩܪܚ ܠܗ ܗܝܡܢܘܬܐ ܬܪܝܨܬ ܕܫܘܒܚܐ، ܝܥܢܝ ܗܝܡܢܘܬܐ ܐܘܪܬܘܕܘܟܣܝܬܐ، correct glory. ܠܐ ܝܠܗ ܡܘܪܬܐ ܕܫܘܚܠܦܐ ܓܘ ܡܠܦܢܘܬܗ، ܘܦܝܫܬܐ ܝܠܗ ܘܡܕܟܘܪܐ ܝܠܗ ܥܠ ܗܪܛܝܩܐ ܕܐܝܬ ܗܘܐ ܒܕܪܐ ܕܬܪܝ ܘܬܠܬܐ ܘܐܪܒܥܐ، ܕܩܡ ܠܗܘܢ ܕܪܩܘܒܠ ܕܗܝܡܢܘܬܐ ܫܪܝܪܬܐ. ܘܥܒܕܐ ܝܠܗ code، ܘܡܕܟܘܪܐ ܝܠܗ ܪܒܐ ܫܡܢ̈ܐ ܕܪܒܐ ܗܪ̈ܛܝܩܐ ܡܚܡܢ̈ܐ ܘܡܪܝ ܩܝܘܢ ܘܐܦܠܝܢܪܝܘܣ ܘܐܝܬܠܘܟ ܘܐܝܪܝܘܣ، ܟܢ ܟܠܝܗܝ ܝܗܘܘ ܗܪ̈ܛܝܩܐ ܕܦܝܫܐ ܝܢܐ ܡܘܟܠܝܐ ܘܡܘܚܪܡܐ ܡܢ ܥܕܬܐ. ܐܡܪܐ ܝܗܒܝܐ ܝܠܗ ܠܒܐ ܠܐܘܪܬܘܕܘܟܣܐ، ܒܗܬܐ ܕܦܬܐ ܠܗܪ̈ܛܝܩܐ، ܢܚܦܬܐ ܕܦܬܐ ܠܗܪ̈ܛܝܩܐ ܐܢܝ ܕܦܠܚ ܠܗܘܢ ܕܪܩܘܒܠ ܕܫܪܪܐ. So ܐܝܐ ܥܘܢܝܬܐ ܗܡܙܘܡܐ ܝܠܗ ܕܡܓܕ ܒܣ ܕܗܝܡܢܘܬܐ ܕܥܕܬܐ ܫܠܝܚܝܬܐ. ܚܙܝܬܘܢ ܟܡܐ ܪܚܛܐ ܝܠܗ، ܒܬܘܢ̈ܗ ܪܒܐ ܫܦܝܪ̈ܐ ܝܢܐ. ܘܚܪܬܐ ܐܚܘܢܘ̈ܬܝ ܒܚܙܝܐ ܝܘܚ ܥܪܘܒܬܐ ܕܩܕܡܝܬܐ ܕܫܘܪܝܐ ܕܫܒܘܥܐ ܕܩܝܛܐ، ܘܝܠܗ ܕܘܟܪܢܐ ܕܡܪܝ ܝܥܩܘܒ ܕܢܨܝܒܝܢ، ܗܘ ܕܝܗܘܐ ܬܠܡܝܕܐ، ܗܘ ܕܝܗܘܐ ܪܒܝ ܕܡܪܝ ܐܦܪܝܡ ܪܒܐ ܘܝܗܘܐ ܡܠܦܢܐ ܕܡܕܪܣܬܐ ܕܢܨܝܒܝܢ، ܓܘ ܡܕܝܢܬܐ ܕܢܨܝܒܝܢ. ܘܐܡܪܐ ܐܢ ܒܣܡܐ، ܐܢ ܝܠܗ ܒܣܡܐ ܟܡܫܬ ܠܗ، ܡܨ ܟܡܫܬ ܠܗ ܚܕ ܦܪܨܘܦܐ، ܘܥܘܢܝܬܐ ܕܪ̈ܙܐ ܝܠܗ ܒܠܟܘ ܩܪܝܢܢ: ܒܪܟ ܠܡܪܝܐ ܒܟܠ ܙܒܢ، ܒܪܝܟ ܗܘ ܐܠܗܐ ܫܕܪ ܚܒܝܒ̈ܐ، ܦܪܩܐ ܠܟܝܢܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܒܪܝܟ ܗܘ ܐܠܗܐ ܫܕܪ ܚܒܝܒ̈ܐ ܘܦܪܩܐ ܠܟܝܢܢ. ܘܗܠ ܐܟܐ ܒܐܬܝܐ ܝܠܗ ܚܘܬܡܐ ܕܐܗܐ ܫܒܘܥܐ ܘܕܘܟܪܢܐ ܘܥܐܕܐ ܕܢܘܣܪܕܐ. ܗܘܐ ܒܪܝܟܐ ܥܠܘܟܘܢ ܐܚܘܢܘ̈ܬܢ، ܒܘܪܟܬܐ ܕܫܠܝܚ̈ܐ ܗܘܝܐ ܥܡܘܟܘܢ، ܐܝ ܕܩܡ ܒܪܟ ܠܗܘܢ ܡܪܢ ܒܝܗ. ܬܟܪܝܬܘܢ ܓܘ ܨܠܘܬܘܟܘܢ ܐܘܦ ܐܢܐ ܕܝܪܝܐ ܐܘܓܝܢ، ܘܐܢܐ ܗܘܐ ܥܡܘܟܘܢ، ܬܦܩܚ ܒܝܘܟܘܢ ܒܚܠܩܝ̈ܬܐ ܐܚܪ̈ܢܐ ܒܚܝܠܐ ܕܐܠܗܐ ܡܪܢ ܝܗܒܠܢ ܚܝ̈ܐ ܘܚܝܚ. ܐܡܝܢ.